ଆମେ ସବୁବେଲେ କହୁସୁଁ କଟକିଆ ସରକାର, କଟକିଆ ସରକାର। ଖାଲି କଟକିଆ ସରକାର ମାନେ କଟକର ଲୋକକୁ କଟକିଆ କୁହାଯାଏସି, ଭୁବନେଶ୍ୱର ଲୋକକୁ ଓଡ଼ିଆ କୁହାଯାଏସି, ଭଦ୍ରକ ଲୋକକୁ ଭଦ୍ରକିଆ କୁହାଯାଏ, ବାଲେଶ୍ୱର ଲୋକକୁ ବାଲେଶ୍ୱର। ନାଇଁ, ଗୋଟେ ପରିକଳ୍ପନାଟେ ଅଛି। ଆମେ ସବୁବେଲେ ଗୁଟେ ଡିଷ୍ଟ୍ରିକ୍ଟର ଲୋକକେ ଡିଫେମ୍ କରବାଟା ତ ଠିକ୍ ନୁହେଁ ସେ ନା। ଆମେ ଡିଫେମ୍ କରିକି ଆମେ ନିଜକୁ ଉପର ବଢ଼ାବାଟା ମତେ ତ ଠିକ୍ ନା ଲାଗବା। ନା, ଶୁଣ, ଡିଫେମ୍‌ର ନାଇଁ ସେ, କଟକିଆ ସମ୍ବଲପୁରିଆର କଥାଟା କାଣା ହେ? ହଁ। ଇଟା କ୍ଲିୟର କଟ୍ କହ, ଲୋକଙ୍କ ପାଖେ ମେସେଜଟା ଯାଉ। ଶୁଣ, ଆଗରୁ ଆକାଶବାଣୀ ଚାଲିଥିଲା। ଆକାଶବାଣୀ ସମ୍ବଲପୁର ଗୁଟେ, ଆକାଶବାଣୀ କଟକ ଗୁଟେ। ଠିକ୍ ଅଛି। ବେଲେ ଆମର ଯେନ୍ ଟାଇପର ଭାଷା ଯେନ୍ ମାନେ କହେସନ୍, ଆମେ ତାକୁ ସମ୍ବଲପୁରିଆରେ ଗ୍ରହଣ କରସୁଁ। ସେ ଟାଇପର ଭାଷା, ସେ କଟକ ସାଇଡର ଭାଷା ଯେନ୍ ମାନେ କହେସନ୍, ଆମେ ତାକୁ କଟକିଆରେ ଗ୍ରହଣ କରସୁଁ। ତାପରେ କଟକିଆ ସରକାର ଯେନ୍ କରୁଛେ ଇଆଡ଼େ ସିଆଡ଼େ ବୋଲିକରି ଯେନ୍ କଥା ଷ୍ଟେଟମେଣ୍ଟ ସବୁ ଷ୍ଟେଟମେଣ୍ଟ ଆସି। ତମେ କଣ ଓଡ଼ିଶା ସରକାର କହନ ଭାଇ? ଷ୍ଟେଟମେଣ୍ଟ ଯେତେବେଳେ ଆସେ, ଓଡ଼ିଶା ସରକାର ଏଥିଲାଗି ନା କୁହାଯାଏ କି ସେ କଟକ ଅଞ୍ଚଳକେ ଖାଲି ଡେଭଲପ କରୁଛେ କି ନି? ଓଡ଼ିଶାକେ ଡେଭଲପ ନାଇଁ କରେ। ଓଡ଼ିଶାକେ ଟୋଟାଲ ଡେଭଲପ କରୁଛୁ, ତାହେଲେ ଓଡ଼ିଶା ସରକାରର ବିରୋଧରେ ଯେନ୍ଟା ଆବାଜ ହେତା। ଲେକିନ ଇ ଅଞ୍ଚଳକେ ନେଗ୍ଲେକ୍ଟ କରୁଛେ ବେଲେ ସେ ସ୍ୱରଟା ବାହାରୁଛେ କି ଖାଲି କଟକ ଅଞ୍ଚଳକେ ଦେଖୁଛୁ। କଟକିଆ ମାନଙ୍କୁ ଇଟା କି କଟକ ଲୁକୁ ନାଇଁ ବଲବା। ଇ କଥା ଆଉ ଥରେ ବି କ୍ଲିୟର କରୁଛେ ଯେ ଇଟା କେନ୍ସି କଟକର କିମ୍ବା କେନ୍ସି କଟକ କେନ୍ସି ଡିଷ୍ଟ୍ରିକ୍ଟର ବାସୀକେ ଆମେ ନାଇଁ କହବାର, ଡିଫେମ୍ ନାଇଁ କରବାର। ଇଟା ଡିଫେମ୍‌ର କଥା ନାଇଁ ସେ। ଯେ ଖାଲି ଗୁଟେ ଅଞ୍ଚଳକେ ଦେଖୁଛେ, କଟକ ଅଞ୍ଚଳକେ, ସେଟା ବ୍ରହ୍ମପୁର ହେଇଥାଇ ପାରେ, ସେଟା ମୟୂରଭଞ୍ଜ ବି ହେଇଥାଇ ପାରେ, କୋରାପୁଟ, ଆମର କେନ୍ଦୁଝର ବି ହେଇଥାଇ ପାରେ। ସେ ଏରିଆକେ ଯିଏ ଖାଲି ଦେଖୁଛେ, ଆଉ ମେନଲି ତ ମୁଖ୍ୟ କରି ମୁଇଁ ତ କହେମି ବେଲେ କଟକ, ଭୁବନେଶ୍ୱର, ପୁରୀ ଛଡ଼ା ଅଲଗା କେନ୍ସି ଏରିଆ ଆଉ ଦେଖବାନି ସରକାର।